ሐርስ ሸዕብ ምን መደት ረያም ለአንበተ ወስክ እደ ለአተላለ ለህለ ሐርስ ጀሪፍ ቱ። እሊ ሐርስ እሊ ዲብ እሊ ወቅት እሊ ምን ናይ ለመድ ሐርስ ዲብ ዘበናይ ሐርስ እግል ልትዐዴ ገብእ ለህለ ጅሁድ ዮም ለአለቡ ቱ። ኮይስ፣ አትሐራረሳኡ አወል ሽዕብ ለልበሀል ዘማን ገብሊ ኢጣልያ ናይ ንዋይ ዐለ። ናይ ንዋይ ዐለ፣ ርዕዮ ናይ ንዋይ፣ ንዋይ ለርዕ ዲብ ዐለ። በዐድ ደውለት ኢጣልያ መጽአት ሐርስ አቅበለ። ሐርስ ለአቀብል ዲብ ሀላ፣ ለእኑ ተጃርብ ለናይለ ሐርስ እብሊ ዲብ ከበሰ ለገብእ ብንዌ ወእብ ሰሉከት ናይ ዕጫይ እብሊ ትሐረስ ነብረ። በዐድ ሽውየ ለሸዐብ ምስለ ተጠውር ምነ ካልእ ገራብብቲ ድወል ምን ከረ የመን ልግባእ፣ ምን ስዑድያ ልግባእ፣ ምን ሱዳን ልግባእ፣ ተጃርብ ሽውየ ለነሰእቱ እብ አብዕረት ወእብ ጀርፍ ቀንጸት። እዘ በዲር ሰልፍ ሐሩሰ ለዐለው፣ በዲር አወል ሐሩሰ ለዐለው፣ ለእኑ ለእርድ ለማይ ለኖስ ለገይስ ቡ፣ እቡ ሐርሶ ነብረው። ላኪን እብ ሽውየ ለሐርስ ለፋኢደቱ ወላ መሲሩ ከም አመረ ለአዳም ወዳ፣ ለአርደት ለይብስትመ ለማይ ለይአለባ እንደ ጀርፎላ ውሒዝ በልሰው ዲያ። እብሊ ሽዕብ በደል እብ 30 ሄክታር፣ 40 ሄክታር፣ 50 ሄክታር ገብአ ለእብ አላፍ ሄክታራት እግል ልትሐረስ ቀድር። እትሊ ወቀት ለለአትሐዜ ብንየት ተሕትየት እት ትትመደድ እግሉ፣ ርእየት እግል ለሐቅቅ ወዲብ ደማነት ነብረ ዶር እግል ልውዴ ልትከደም እግሉ ለሀለ ሐርስ ቱ። ወሐረስቶት ለሐንገል ለናላ እንደ ልጠወር ጌሰ። ወምናመ ርዕዮ ዲብ ሐርስ ከም ተቀብል ገብአት ለሸዐብ እለ። ለእኑ ለሸዐብ ለተጃርብ ናላ ዲብ ናይ ሐርስ ለትወቀላት፣ ለእኑ ውራሰት ምን አብዕብ ዲብ አብዕብ፣ ምን አብ ዲብ አብ ቱ ለገብአ። ለአውድያ ልቡ ሰቴ ወለ እቡ ሸቀል ዐለት። ምን ገድገድ እንደ ጠባጥከ እስክ ዋዲ ለብካቱ። ለእኑ ሽዕብ መክሱስ ናሉ ማይ ኡሌ ወላባት እቡ ሰተ ዐለ። ወአቅለብያ እብ ላበ ሰቴ። አዘ ማይ ናይ ላበ መዋስም ቱ። ሙስም ቱ። ሙስም ልንብሎ ሚ ቱ መሰለን ሒን፣ ከረም ወእውል ወቀይም እምብል ሕነ። አቅለብያ ለመዓወነት ልባ ንነፋዕ ከረም ተ። ወከረም ክል ዶለተ ሚ ተሐዜ፣ ሸቃ ተሐዜ። ሐርስ እበ ለትአሳስ ዲ እቅትሳድ ኤረትርያ ቱ። 60 ምን ምእት ምን ሸዕብ ኤረትርያ መናበረቱ ኩለ ዲ ሐርስ ለተንከበት፣ ሐረስታይ ዐድነ 70 ምን ምእት ናይ ሰነት እተዩ ምን ሐርስ ወለተርፈ 30 ምን ምእት ህዬ ምን ንዋይ እብ አዝበዮት ለአተርቦ። ሸቃሃ ሚ ቱ፣ እብ አብዕራትካ ቱ፣ እብ ሐጹርካ ቱ፣ እብ ግልባት ናይ አዳም ቱ፣ እቡ ዕጉማትና እንሸቄ ወዘበይርና እንሸቄ ወንዳለ እግል ከረም። ከረም ምን ሸር ሰቡዕ እንደ ዳሌና ጸንሐናሃ ምን ገብእ፣ እለ ሰነት ለነስተፊድ፣ እንረክብ ወንጸግብ። ላኪን ምን ሸህር ሰብዕ እንደ ሐለፍና፣ ሸህር ሰማን ወሸህር ስዕ ጋና እንገይ ለእቶትና ተውሒድ ገይስ። እግልሚ ለማይለ ከረም ሐልፍ፣ ወለ ማይለ ቀይም ልትደንገር። አይዋ፣ ወላ ፍግሪት ብልፍዕል እሊ ንኡስ ዞባ ሽዕብ፣ አወል ክምለ ልትአመር ክልኦት መሓዝ ቱ ልቡ ሰተ ለማይ። ሰለስ መሓዝ ቱ ልቡ ሰተ፣ ማይ ኡሌ፣ ላባ፣ ግርግር። ማይ ኡሌ ወላባ ምን ዞባ እንታይ ሽሙ፣ ዞባ ዐንሰባ ምኑ ለመጽእ ቱ። ዞባ ማእከል ዞባ ዐንሰባ። ገድገድ ህዬ ምን ፍልፍል ሰለሞና፣ በዐል ፍሸይ ምራረ ምኑ ለመጽእ ቱ። ከእሊ ክም ልሙድ እግል እለ እርድ እሊ ሰኒ ኢተገብአ ምን ገብእ፣ ለማይ በአወሉ ዲብ ሸህር ሰብዕ መጽአነ ገአ ምን ገብእ፣ ላዝም ዲብ አይ ወቅት ግሩም እንታይ ለልሀመጽእ ወቅት ቱ። ሸህር ሰብዕ እቱ መጽአነ ገአ ምን ገብእ፣ ለማይ እታ ወቀት ላይ ለእርደት ማይ ብሩድ መጽአ ወካልእመ ለማይ ሕዉስ ቱ ለመጽአ እታ ወቀት ላይ ማረ ለእስተፊድ። ምኑ እንደ እንዳንጋረ መጽአነ ገአ ምን ገብእ፣ ልእቶ ሽዋ እንደ ደንገረት ገይስ። ግን ምነ ወቀት ለሐርስ፣ ለወቀት ለሐርስ ልብ ጉብል እምብሎ ሕና ዲብ ሸህር ስዕ ቱ። ምን ሸህር ስዕ ለሐር ገአ ምን ገብእ፣ ማህማ ካን ልእቶት ወለ ልምጸመ እንዲኮን፣ እንደ ደሀረቱ ለትገይስ። ኤሪትርያ ለትፈናተ አካል ሐመሊት፣ ፈዋክህ ወተዋብ ንዋይ እግል ትሰርግል ዲብ ለትቀድር አራዲ ወሓለት ጀው ብዲበ። ሽውየ ነዋቅስ ጀረ ዲብነ። እዘ ለሐርስ ዲብ ዘማን በዲር ሕና ለእሌሌና ዲቡ ዲብ መደት ሐቆ ጥልያን ለገብኤት ወሐቆ ሕና ዲብ አቶብያት አቅልብያ አነ ለዕምር ለናልየ ዲብ አቶብያት ለአዛህራ ለእኑ ቅዋትና ኩለ በብዕረትና ዶዘር ይዐላና ተረተር ይዐላና በብዕረት እንሸቀ ነበርና። ወለአርዳትናማ ህየ ዲብ ምልክና ዐለ። ለእኑ ፍግሪ መሬት ዐደድ ለትወደ ይዐለኒ። እብ አብዕረትና ንሐርስ ወንባልዕ። አብዕረት እንደ ሒለተ ኢረክበ ለተርፈት በክር ዐለ። ትዘረእ ይዐለት። ወአብዕረት እግል እንሸቄለ ንሐርሰ ወንበትካ። ላኪን ለምን እሊ ዘመን ሐቆ ምን ሕርየት መጽአት፣ ጋጥ ሐር አቅለብያ ዶዘራት መጽአን። ለእኑ እርድ በክር ሰአነ። ኩሉ እርድ ማይ አተቱ ገብአ እብ ዶዘራት። ወኩሉ ለማይ አተቱ ለመካይዳ ዶዘር የግነም ወዴና። እብ መቅሉብ ህዬ ፍግሪ መሬት አብዝሐ ዲብ። ኩሉ ለአዳም፣ ያኒ፣ ለዲብ እለ መንጠቀት እለ ሰክን ለበዝሕ 90 ምን ምእት ናዩ እብ ሐርስ ሰበት ልትናበር፣ ኩሉ ሐረስቶት እግል ልግበእ ቀድረ በህለት ቱ። ፈዲብ እሊ ወቅት እሊ፣ እግለ ዲበ ወቅት ለናይ ሑድ ዲብ እንቱ ሸቅዩ ለዐለ፣ ወአዜ ብዝሔ ዲብ እንቱ ሸቅዩ ለሀለ ፈርግ በዒድ ቱ። ሐቴ እሊ ናይ አቅረት እሊ ፍግሪ መሬት እምብሉ ለህሌነ እብ ትግሬ አቅረት ልበሀል። እሊ አቅረት እብ ብዝሔ መጽእ ዲብ ሀላ፣ ሸዐብ ህዬኒ፣ ያኒ አይ እንሳን ገርሀት አምልኩኒ እንዴ ቤለ ናይ መነባብሮሁ በዲር ዲብ ጉዳይ ወጠን ሰበት ዐለ፣ ዲብ ተሕሪሩ ሰበት ዐለ። አዜ ላኪን ለአሀመየቱ ዲበ መነባብሮ ናዩ ለአካን ለዲበ ሰክን እብ ዝራዐት እብ ግብአቱ ኩሉ ገርሀት እብ ንስአቱ ለመጅተማዕ ሚ ገብአ፣ እብ ሕበር ከመ ብዝሒ ለህለዩ ሰበት ኢሸቄ፣ ሑዳም እግል ልሽቀው ቀድሮ፣ ብዝሓም እግል ትርከቦም ሰበት ኢቀድር፣ ያኒ መሻረከት ናይለ ሐረስቶት ዲበ ወቅተ አወሉ ድዒፍ ከም ዐለ አነ እገምግሞ በህለቱ ለናይለ ሐረስቶት። እለ አራዲ እሊ ለበዝሐ ምኑ ካፊ ማይ ለኢአለቡ ምንማቱ፣ መደት ከረም ለዘልም ዝላም እንዴ አክአላልካ ወቴክኖሎጂ ሐርስ እንዴ ትነፈዕካ፣ ክም እሊ ናይ ከራ ሐርስ ሽዕብ፣ እብ ዘበናይ ሐርስ እንዴ በደልካሁ ምን ገብእ፣ እብ ዕጹፋት እተይ እግል ትርከብ ወደማነት ነብረ እግል ልትአከድ ስዱድ ኢኮን። ኮይስ፣ እግል ዮም ዓመት ገብአ ጋ ምን ገብእ፣ ያኒ፣ አወል ሕኩመት፣ ዐለ ልዕሙም እንሸክር ረቢ ንሐምድ ወሕኩማትና፣ ዲብ እሊ ምዴርየት ናይና ሽዕብ ዳኢመን እብ ላባ ወእብ ማይ ኡለ ለሰቴ ብዙሕ ከራባት ሐስል ዲብ እሊ ዝራአት እሊ። እተ ወቅተ ከራብ ህዬኒ ሕኩመት ላዝም ቱ እግል እሊ ምዴርየት እሊ ልግበእ ወእግል ኩሉ ምዴርያት ኤረትርያ ሳዕድ። ለመሳዐደት ዐለት እግልነ፣ እሊ ኼር እሊ እግል ንርከብ እበ ለቀደርነ፣ ሕኩመት ያኒ መሳዐደት ወዴት፣ ቀደም መሳዐደትመ ህዬ ሸዐብ ሐር ኮትኮት እንዴ ቤለ እብ ኖሱ ለወድዩ ዐለ፣ ያኒ መጅሁዳት ዐለ እግሉ። እሊ መጅሁዳት እሊ ህዬኒ ካፊ እብ ኢግብአቱ ወፍግሪ መሬት እብ ብዝሔ ገይስ ሰበት ሀለ ህዬ፣ ዓመተን ለምነ ትወጠዐነ እግል ሕኩመት እንዴ ሐበርነ፣ ሕኩመትመ ህዬኒ ሽውየ ተእኪራት ናይ ሽቁላ ወገሌ ምን ኢገብእ፣ እብ ብዕድ እንዴ ኢገብእ መሳዐደት ወዴት እግልነ በህለቱ። እሊ መሳዐደት እሊ ህዬኒ እሊ ፍሬ ለዮም እት ከብዱ እንዴ ገብአነ እንዳግም ለህሌነ ለአምጸአ እግልነ እግል ልግበእ ቀድር በህለቱ። እት ዐድነ እብ ለመድ ለገብእ ለጸንሐ ሐርስ እንዴ ተርፈ፣ ሐረስቶት ዲብ ዘበናይ ሐርስ እግል ልትዐደው፣ ክምሰል መሰል ወተጅርበት እግል ልግበእ እንዴ ትበህለ ምነ ለተአሰሰ ናይ ሐርስ መሻሬዕ ኦሮት ትጃረት ሐርስ ሽዕብ ናይ ሕሩይ ዘርኢ መራክዝ ተጃርብ እንዴ ገብአ፣ እሊ ሐርስ እሊ ሀደፉ እግል ለአትምም እሽቅል ልትረከብ። ለማይ ለምሓዝ ኩሉ ላባ ወማይ ኡለ እበ ዶዘራት እቡ ጠዋሊ ቀበት ግረህ ነአትዮ ገብአነ። እርድ ምን ተሓቱ እስክ አብሪ ሰተ ገብአ ወልዘረእ ጋር እብ መቅሉብ የመደረቱ ምን ገብአት ፍግሪ መሬት ባጽሐ። ለፍግሪ መሬት ግነ ማይ አጅሬት ዲብነ። መሰለን እብ ብዕራይ ለኢንሸቅዮ እርድ ባጽሐነ። እብ ግልባትነ ከመ ለእንሸቅያነ ባጽሐነ። እምበል ዶዘር ለኢልሸቄ አራዲ ባጽሐነ። እዘ ሚ ገብአነ? ልንቀድሮ ንስ ገብአ፣ ወለይንቀድሮ ንስ ገብአ። ዐሻን ኪደ ለሐያት ለናይነ ለናይ ሐረስቶት ናይ ሽዕብ እለ ሀሌ። ሐረስነ ሚ ገብአ እብ እክል ፌተሪት ሕኩመት ጠበጡ ገሌ እምባልዒ ወገሌ እግሉ ነህይቦ። ገሌ እክል ናይ ኖስና ልብናቱ እግሉ ነህይቦ። ብዕራይነ ዲብ ለአቤ ወዲብ ልብል ሐረስናሃ። አልሐምድልላህ፣ እላ ወላ ትግባእ ወላ ባንዶስ ልግባእ ዲኮን፣ አልሐምድልላህ፣ ሰነት ሰኔት ሓለፍነ። እክል በተከ። ሽዕብ ምን ተሓቱ ዲብ ለዓሉ ደዓም 2019 ለእቴተ፣ እክል በተክ። አልሐምዱሊላህ። አዜ 2018 ለከረም ለናይ 2019 ትርድት ሰበት ዐለት ፍግድ መሬት አብዝሐት። ፍግድ መሬት ባዝሐት መረ። ፍግድ መሬት ዶል ባዝሐት ለሸቄና ባብዕረት ሸቄና። ወላ ኢሸቄናሃ የምገበት ተርፈት ዶዘራት ይረከብ። አዜ ለአካን ለዲበ ትርኡኒ ህሌኩም ለእርድኩም ፍኡልቱ። እደ ዐባይ ወእረም ወደብሬት ወቲሉክ ወአብሔታ ልትበህል። ዕምዴና እዴ ቀድ ኪዳ አሳሚሁ። ለእርድ ለብዕል ፍግር መሬቱ ሽቡ ሰበት ዐላ እረም አልሐምዱሊላህ ዜማ ከሪፍ ብዲበ። ደብረት ከሪፍ ብዲቡ። ያዕኒ ብሴስ ከሪፍ ብዲበ። ቲሉክ በርዱ ንስፍ ብዲቡ። ንሱፍ ትብዱ ሰሩ ጥሙእ ትሰበት ለማኡሌ ማዩ ድዒፍ ዐለ። እለ እደ ዐባይ እለ ዲያ ትርኡኒ ህሌኩም እሊ ክለ ረኡ አክደር ሀለ። ለአክደር ሞደ ቱተ። ለከረም ሐልፈያ። ለከረም ሐልፈት ምኑ። ዲብ ሸር 9 ዶዘርን ሕኩመት መጽአተነ። ወ7 ዮም ሸቄትነ። ህተ ዶል ሸቄት ዎሮ ውሒዝ መጽኤነ ለእርድ ሰተ። ወአክር ዲብ ሸር 9 ሐቆ መዝረት ሐልፈት ወእክል ሐቆ መጋሲት ገብአ እለ ሐቆ ዘርአናሁ። አልሐምዱሊላህ እዴመ ዐባይ እብለ 8 ዮመተ ለዶዘር ሸቄተ ግና ዮም እት ኬር ህሌና ወገን ሕሸሽ እት ኬር ህሌና እክል ግሩም ሀለ ግና። እቲ ዝተኻየደ ጻዕሪታት ብዙሕ እዩ። መጀመርያ ብባህሪኡ እቲ ኣብዚ ንኡስ ዞባስ፣ ንኡስ ዞባ ሸኤብ፣ እቲ ህዝቢ ብባህሪኡ ናይ ስራሕ ባህሪ ኣለዎ። ዓጉም ናይ ምስራሕ እዩ እቲ ቀንዲ ስራሕ። እዚ ስራሕ እዚ ፋስ ይበሃል፣ እቲ ብጉልበት ዝስራሕ። ቀጻሊ ውሕጅ ዝሰበሮ ብጉልበትን ባብዑርን ይጸገን እዩ። እዚ ኣብ ማእከል ግራውቲ ኮይኑ፣ እቲ ቀንዲ መእለዪ ውሕጅ ከኣ ኩሉ ግዜ ብኣብዑር ሓጹር ጌርካ እውን ይገበር እዩ። እዚ እቲ ልሙድ ስራሕ እዩ፣ ቀጻሊ ዝስራሓሉ እዩ። ምስኡ ከኣ ተወሳኺ ናይ ዶዘር ሓገዝ ዓመት ዓመት የድልዮ እዩ። እቲ ብውሕጅ ዝተባሕጎገ ገፊሕ ቦታታት ብውሕጅ ዝተወስደ ብኣብዑርን ብሰብን ብዓቕሚ ሰብ ክስራሕ ዘይከኣል ዝበሃል ብማሽነሪ እዩ ዝስራሕ። እት ዐድና አስክ እለ ዘበናይ ሐርስ እግል ልትአታቴ ሕኩመት ኤረትርያ ምነ ትወድዮ ለህሌት አው ትከድም እግሉ ለጸንሐት ወራታት ኦሮት ቱ። ናይ ሐርስ ኩልያት እንደ አሰስከ ወዲብ ኩልያት ለደርሰው ደረሰ ለብዕሎም ለረክቦ ጥውር አግቡይ ሐርስ ዲብ መሻርዕ ሐርስ እብ ዓመት ወዲብ ሐረስቶት ክምሰል ለአሰብቁ ለወደ ብስር፣ እሊ ብስር እሊ ህዬ ሐረስቶት ሸዐብ ክምሰል ለትናፈዖ እቡ ጋብእ እለ። ሕኩመት ወለ መንፈዓት እምበል ግረ መንፈዓት አለቡኒ። መንፈዓት ህሌት ዲቡ። እዜመ ለልትር ሌካቱ። ሲክ ሸባት ደብር ባጽዕ። ማሻአላህ ባቅል አለ። ከምሰል በዲር ይሀላ እበሎ ዲኮን፣ እዜ መንበሮነ እቡቱ። ወእኖ ኬን አለብናነ። ወላ ሳያድነ ዲቡቱ። ኩሉ ሽቀነ ህቱቱ። ወእተ ሕኩመት ሳዕደነ እብለካ ሌኩ በዲር እብ ቀድር ምን ካን ትሳዐድ ዐነ። ግልዮም ህዬኒ ምስለ ዝሩፍ ላላ ሕናመ ነአምር። አሽቃል ሕኩመት መምክን ብዙሕ ሀለ ምኒነ ወኬን። ገይዴታት ሀላ ወእድብር ሀላ ወጀራዲን ሀላ ወገለ ኩሉ መንፈዓት ምን ሸዐብ ሸቄ። ከብሉ እቡ ይዐሬነ ገብእ እምብል ህሌና። እቶት እግል ልርከባ፣ ያኒ ገብአያ ገብአ ምን ገብእ፣ ዓመተን አወለን ከመ በዲል ልሸቄ ለዐለ አይ እንሳን እብ አብዕረት ምን ሸቄ ካብ ለሐይስ ለልብል መፍሁም ብዲቡ። እግልሚ እሊ ለሕኩመት ተመጽኡ ምን አዕለ ምን ጣቀትከ ለገብአ አው ምን ለዐል ሒለትከ ለገብአ እግሉ ኢመጽአ ጋ ምን ገብእ፣ እግሉ ገሴከ ጋ ምን ገብእ ከእስክ ዶዘር ምን ሕኩመት መጽአነ ቴልከ ከገሴከ ጋ ምን ገብእ እቶት ኢሀላኒ በለቱ። ላኪን እብ ኖስከ እብ አብዕረትከ እብ ሙአቶት፣ እብ ግልባትከ፣ እብ አይ ሓጀትከ እህትማም እንዴ ወዴከ እበልዕ እንዴ ቴልከ ሸቄከ ጋ ምን ገብእ፣ ሽዕብ ምን እሊ ወለዐል እግል ለአብቅል ወምን እሊ ወለዐል እግል ሽዕብ ወፈቀጥ፣ ወእግል ዞበ ሰሜናዊ ቀይሕ በሐር ወፈቀጥ እንዴ ኢገብእ፣ እግል ምሉእ ኤረትርያ ከማን እግል ለአብልዕ ከም ቀድር፣ ያኒ፣ እምነት ብዬ በህለት አነ። ሽዕብ ጠቢዐታ እግል ነአምር ገአና እንገብኔ፣ ሽዕብ ዲብ ክልኤ ትትከፈል፣ ዲብ ርዕዮ ወዲብ ዝራዐት ቱ። ሑድ ምነ ህዬኒ ዲብ ተጃረት ለሸቄ ቱ። አዜ ልትዘከረነ፣ አነ ክል ኦሮ ለዕምር ልቡ ዕሩይ ቱ ኢኮን ዲቡ ሸርሕ፣ አነ ዲብ ዕምር ተማኒናት እትዘከር፣ ምን ወድ 20 ሰነት ገጽ ለዐል ወለት ልግበእ ሕጻን እበ ይከስስ፣ ዲብ ጀብሀት ሸዕብየት እብ ሐቴ እደ እናድል ህሌነ ወእብ ሐቴ እደ ዐጽምነ ወደምነ እንከፍል ህሌነ እንደ ትበህላ፣ ኩሉ መዋጥን ሐቴ ልባጽሕ እንደ በህላ፣ ክል 200 ሐዳር ለዋዲ 400 ወሐዳር ለኢዋዲ 200 እግል አዋልድ አንሳት ወእግል ውላድ ታብዕን በህለ። ወአስክ እለ ዮመተ እቡ እንገይስ ዐነ። ዘበናይ ሐርስ ምነ ለጠልበ ጋራት ኦሮ እግለ ላልተሐዙ ብንየት ተሕትየት አዳለዮት እንዴ ገብአ ሐቆ ደማነት ማይ ለዐበ ክፋል ዲብ ሰርግሎት ሐርስ ቱ። እብ ቴክኖሎጅየት ለትሌት ብንየት ተሕትየት ሐርስ ህዬ እተይ እብ ዕጹፋት እግል አትዮት ወደማነት ነብረ እግል አከዶት ሴድያይ ቱ። ለእኑ ፍዕለን ንትዋረሶ አና ለሐርስ። ከመ ክሳርነ ለእለ እምባለ ንትዋረሶ አና። አነ ሐንተ አቡየ ሐርስ፣ አቡየ ሐንተ አቡሁ እለ ሐርስ ጸንሐኒ። አናመ አልዋጅብ እለ ዮም ህሌኮ ሐንተ ውላጄ ሐንተ እግል ሕረስ ቡ። ሐረስታይ እግል ልግባእ፣ ፋኢደት እክል እግል ለአምር፣ ፋኢደት ገረድ እግል ለአምር ብዲቡ። ላኪን እትሊ ዘመን ለዘ እንርእዩ ህሌነ ለጂል ለዘ ውሉድ ሀላ ቅወቱ ብዙሕ እግል ሐርስ ካልአል። ሐተ ብቱ ፋኢደት ምን እሊ ጂል እሊ ረከብናሀ። ለእኑ በደል እክል ፈቀጥ አሽያ ብዕድ ተዐለመ። ለእኑ ጉዕ ዘርኦ፣ ብዕዳትመ ለአንቀሶ ዲቦም ጉዕ ዘርኦ፣ ግሪሽ ለተመጠ፣ ጠማጥም ዘርኦ፣ ባምዮ ዘርኦ፣ ብርጪቅ ዘርኦ፣ ፉል ዘርኦ፣ ድባ ዘርኦ፣ ፋኢደት ላባ በርድ ሽውየ። ሕነ ላኪን እዕትማድነ ብዲር እት መዓል እት እክል ፈቀጥ። እት ሐሊብ ወአነ ወብዕራይነ ወእክል። ሕንኮቶ ለርኤነ ምኖም ዲኮ እሊ ጂል እሊ ኩሉ ጂል ተዕሊም ቱ። እለን 200 ለተሀየብናሀን ህዬኒ፣ እግለ እውቀቱ መምክን ከፈ ለግብእ ዐላኒ። ላኪን ሽወየ እብ ሑድ ሑድ ነፍስነ እግል ነምዓብል አው ህዬኒ መትከልነ እግል ኒዴ እንዴ እንቤ ትከበትናሀ። አዜ ምስል እለ ህዬኒ ምንመ ነስአናሀ አስክ እለ ዮመተ ሕነ ከም አዋልድ አንሳት ድንግር ይእምቤነ። ኩሉ ዝራዓት ነአምሩ ወእብ ኩሉ ሒለትነ ወለት አንሳይት ምስል ወድ ተብዐት ንዳል አምጸአት ወዲብ ንዳል ተዓወትነ። ዮምመ ህዬኒ ገርሀትነ ተሀየብነ፣ ሐቆ ሐቅነ ተሀየብነ ህዬኒ ምስለ ናይለ መንበረትነ ምስል ዕያልነ እግል ንንበር እበ እንዴ እንቤ ዝራዓትነ እብ ዋጅብ ከምሰል ወድ ተብዐት እንሸቄ ህሌነ። ሎሚ ዓመት እውን ደሓን ዝኾነ እቶት ክህሉ ተስፋ ኣለና። ውሕጅ ስለ ዝሰበሮ፣ ዋላ ድሕሪ እቲ ማሽነሪ እውን እንደገና ቀጻሊ ይወርድ ስለ ዝነበረ፣ ብፍላይ እዚ ላቫ ዝበሃል ሩባ ካብቲ ትሕተ ቅርጺ ታሕቲ ምስ ወረደ፣ ኣሎ እዚ ገረባልዲ ዝበሃል ዓጉም ኣሎ። ከባቢ 570 ሓረስቶት ዝውንንዎ። እሱ ሕጂ ክልተ ግዜ ብዶዘር ተሰሪሑ፣ ባብዑር ተሰሪሑ፣ ኩሉ እቲ ዝተገብረ ጻዕሪ ዳርጋ ኣብ መጨረሽታ ብዶዘር 7 መዓልቲ ምስ ተሰርሐ፣ ዓጉም ቁሩብ ማይ ምስ ኣስተየ ንድሕሪት ተመሊሱ እቲ ማይ ብሓይሊ ወሲድዎ ማለት እዩ። ሐርስ ሸዕብ እት ለሰነት ጎነ እምበል ሕላለ ምነ ከድሞ እግሉ ለህለው ወራታት ደማነት ዳይም ጀሪፍ አከዶት ቱ። እብ ጀሪፍ ለገብእ ሐርስ እብ ዕልም ለተላ ሰበት ቱ፣ መናፍዕቱ ብዙሕ ወዐቦት እተዩመ ክምሰል ለአክድ ሸክ ይሀላኒ። ዮም ዓመት መክሱስ ለህሌና ዝሩፍ፣ ለአኑ ሐርስ ክል ዶል አምራድ ቡ። ፈሳየት እምብሎ፣ ታብዕን እምብሎ፣ ያዕኒ ዐምባጣ እምብሎ፣ ዐስር ሸቀል ቡ። መረድ እግሉ ለቀትል። ወጂም እምብል ከማን፣ ያዕኒ መሰለን ማይ እንዴ ኢረክበ መይት። ዮም ዓመት ላኪን እለን ኩለን ይሀለየት ዲቡ። ዮም ዓመት ለዝርእ ህሌት፣ እክል ህሌት፣ አልሐምዱሊላህ እክል ህሌት። ለእኑ ወጂም አልቡ ዲቡ፣ እብ ዝላም ወእብ ውሒዝ አልሐምዱሊላህ ባቅላ። ድለ ዝርእት በዲር ባቅለት ህሌት። ወእብ ናይ አምራድ ብዕድ አምበል ዐምበጣ ለሸቤነ አለቡኒ። ወዐምበጣ እብ ረቢ ወእብ ጅሃዝ ሐርሻ ለእኑ ዳፍዐዉ። ዳፍዐዉ በስ ዳፍዐዉ። ያዕኒ ሐድገዉ ይእምብል ንሕና። ሕነ ለኢዳፍዐናሀ ህቶም ዳፍዐዋ። ሕነ ለኢርኤናሀ ህቶም ረአዋ። እብ ረቢ ወእብ ሐርሻ ዐምበጣ ዐለ እልና ለመረድ ወዐምበጣ አልሙህም መዳፍዐት እባ ዮም ግን እክል ማስያም ህሌነ ሐበት ዐወጅ ይሀላ ግናኒ። ኣብቲ ናይ ባልዕ እንተኸይድና ባልዕ፣ ምናልባት ሳጋሚ ባርኖስ ነይሩ ኣብ 2008፣ 2018 ማይ ምስ በርትዖ እቲ ማሸላስ ዳርጋ ገለ ስጉምታት ብህዝቢ ዝተወስደ፣ ብኣና ዝተወስደ ነይሩ እዩ። ይኹን እምበር እቲ ማይ ምስ በርትዐ፣ እቲ ማሸላ እንዳለዓለ ምስ ከደ፣ ፈንጢሱ ሓይልዎ፣ እቲ ባልዕ ዳርጋ ጠፊዎ፣ ናበይ ኣትዩ ከይተባህለ፣ ካልእ ናይ እዚ እንታይ ዝበሃል፣ እዚ ናይ ኩብኩብታ ተራእዩ ማለት እዩ። ብብዝሒ ዓሚ ዳርጋ ከርዲኑና እዩ ነይሩ። ብዙሕ ቦታታት መጺኡና እዩ። ደሓን እዩ፣ ግን ብዙሕ ኣይሰዓረናን። ጻዕሪታት ነይሩ። ሚኒስትሪ ሕርሻ መካይን ገይሮም ስሙ ምስ ነስነሶ ዳርጋ ኣብ ዘዘለዎ ደው ክብል ክኢሉ። ብዙሕ ጻዕሪታት እዩ ተኻይዱ ማለት እዩ። ሎሚ ዓመት እውን ተመሳሳሊ ብበዓል ዋቂሮ ብኡ ዝመጸ ነይሩ። በዚ ከባቢ ቲሉክ እውን ከምኡ ተቐላቒሉ ነይሩ። ብገድገድ፣ ብሽዕብ ቀጢን፣ ብኩሉ ይቀላቐለና እዩ፣ ግን ዳርጋ ኩሉ ተደምሲሱ እዩ ሕጂ። መጦር እሊ ዲብ ሐርስ ገብእ ለጸንሐ ወላ ሀላ ናይ ብንየት ተሕትየት ወመስኖ ወራታት ለትፈናተ ጅንስ አዝርአት ሰበት ሀላመ፣ ለሐርስ ሀደፉ እግል ለሐቅቅ ዲበ ለቀድር ደረጀት እግል ልብጻሕ ክምሰል ቀድር ሰእየት ርክብት ህሌት። ሕኩመት አወል ክል ዶለቴናይት ጀና እስሉ ምን አቡሁ ይጸግብኒ። ጀና ኖስ አቡሁ ያለ ምን ገይር ቅወት ልርከብ፣ ማል ልርከብ፣ እምበል ጎማት አቡሁ ይነፍዕኒ። ሕናመ አዘ እምበል ሕኩመት ይነፍዕኒ። አነ ገማ ነሰለከ ማ ነንፈዕ። ለእኑ ሕኩመት ፋኢደተ ሚታ ምክር ታይባካ ሕኩመት ዲባ ምዔሻትከ ለዲባ ህሌከ ዲባ ትትበአሰከ ወዲባ ጃብራከ ሕኩመት ሳዕደከ ህየ። ሕነ እብ ዶዘር ዶል መጽአውነ ሳዐደውነ፣ ዐንበጠ ዶል ቃተለው ምኒነ ሳዐደውነ። ድመ ሳዐድ ሕነ ለው ሕኩመት የህሌት የህሌና ንበህሎት። ወሕኩመት የኒ መሰለን፣ ያኒ ፋኢደት ልህተ ለወዴቱና እለ እስክ ዮመቴ እቡ ንትዓወን ህሌነ ህቱቱ። መራቀበት ናይ ሐረስቶት ወላሂ ከም በዲር የህላነ ከማ እብለካ ተሌኮ። ለእኑ ሕኩመት ሰድያ ዐለት፣ ወእዜመ ሕኩመት ሰድያ ህሌት፣ ወእዜመ ለሰኤል ለናለ ሕኩመት ህሌት ዲበ። እሊ ፍግሪ መሬት ገዚፍ ርኢካሁ ምን ገብእ፣ ሕኩመት ኢሰዴታና ዲቡ ምን ገብእ፣ ኢንትዓወት ቦን ለልብል ረአይ ቦም። ስካን ሸዐብ ተዋብ ንዋይ ዎሮት ምነ ለልትናፈዕ እቡ ወራት ቱ። ላኪን ለተዋቦም ናይ አቦይ ነበሮይ ምንመ ሀላ፣ ዘበናይ አግቡይ ለልታብዖ ወናይ ረዪም ሀደፍ ለጸብጥ እግል ልግበእ፣ ዲብ ደንጎበ ዲብ ደማነት ፈርያት ሐሊብ ወስጋ ተረት ዐባይ እግል ልውዴ ክምሰል ቀድር፣ ስካን ለባካት ዘበናይ አግቡይ እግል ልውደው ወንዋዮም በደል ለአትፈርሮ ዲብ ሐረት እንደ በዐላ እግል ልብላዕ ወእግል ልስቴ እግል ልትከደም እግሉ ጠልቦም ቀድመ ሀለው። ሰውረት ተአሰሰት። አሳስ ሰውረት ምስል ናደልና፣ ምስል ሞትና ወምስል ቀተልና ወእግል አቶብያ ሓረብና ወእግለ እርድየት እብ ተዕዲል ሐተ ሐተ ወዴና። ዎሮ በደል ደቢር ባጥር ዐላ፣ ከዲብ ደብር ባጥር ወዎሮ ያኒ በትክ ወባሌዕ እበ ናለ እስትዕማር ለእርድየት እበ ውሕደት ከፈለት። እግል ክሊና፣ እግል ክሊና ለባጽሕ ገ ክሊና በልዐና ወክሊና ሐደርና ወሕኩመት ርኤታና ወሳዐደታና እብ መድረሰት፣ እብ ሕክምና፣ እብ ዐረባት፣ እብ በዋቢር ለለሐድገት ምኔና አለቡ። በዲር መዓለ መስለካ ለእሊ ፍግሪ መሬት ለልበህል ለሀላ፣ ፍግሪ መሬት እትል እርድ ቀሊል ዐለ። ቀሊል ዐለ። እግል እዘ ገብአ ምን ገብእኒ፣ አውለ ረሐመት ሕዴሃቱ ወለ ሚቱ ማሉ ፍግሪ መሬት መረ በዝሐ ዲብለ ምድር። ምን ጣቀት ወለዐል ገብአ። እክል ከማን ከመ በዲር ልበቶ ከዐለ ህይ ኢገብአነ፣ እዚ ሽወየ ገብአ። እግል በዲር ገብአ ምን ገብእ፣ ምድራ 10 ሽዋል ትበተክ ልበህል ዐለ። አማ እግል እዘ ገብአ ምን ገብእኒ፣ ለምድራ እግል ሰለስ ሽዋል ወእግል አርበዕ ሽዋል ድንተ ባጥረት ግመ ከመ በዲር እተዮ ይሀላኒ። ወላመ ክድመት ህዬ ከም በዲር እግል ኢትግበእ ህዬኒ በዲር ሰበት ቀሊል ዐለ ፍግሪ መሬት በዝሐት ዲበ። እዘ ማይ እብለ አካን በሐር ገይሰለ፣ ወማይ ዎሮ እብለ በሐር ገይሰለ። ወሕነ ናዋ ናይነ መዐለ ዲብ በሐር እግል ኢልክረዮ ማይ። ወዜመ መምክን ገብእ እንሻአላህ። እት መጃል ሐርስ ዐድነ ለአግደ መሕለኪት ጋብእ ለጸንሐ ጋር ደማነት ማይ ቱ። እግል ሐርስ ውጡይ ላቱ አሪድ እንዴ ጸበጥከ ዲብ ዝላም ከረም ለተንከበ ሐቆ ለገአ እብ ሰበት ዐቦት ሐርስ እግል ትሕሰብ ኢልትቀደርኒ። እብሊ አሳስ እሊ ሐርስ ሽዕብ መሻክል ማይ ክምሰል አለቡ ምናተ መትከምካም ሐረስቶት ወናይ ሕበር ወቀይ እግል ወራት ሐርስ ለለዐንቅፍ ወዲኢን እተይ እግል ለሀብ ለከሬዕ ክምሰልቱመ ልትሸረሕ። ምስለ በዲር እናስፍ ነበርነ፣ ገሌነ ንዋይ ወገሌነ ሐርስ። አዜ ለቅወት ኩለ ዲብ ሐርስ ገብአ። ማፊ። እለ ተጃረት ገሌታይ ሸቃቀትከ ምን ገብኡ ሐርስ ዮም ንዋይ ለልበል ይሀላኒ። አዜ ንሕነ ምን ደዓም መክሱስ። ቀደም እለ ሕነ ምን ወዴ፣ ከሪፍ እንበትክ። ከምን ቀይም ረከብነ እንገ ዕፉን እንበትክ። ወፉል እንዘሪ፣ ወባምየት እንዘሪ፣ ወከመዶራ እንዘሪ፣ ከድረዋት እንወዴ። ላኪን ምን ደዓም ሽውየ ባርኖስ ዔሬነ። 2018። ለእኑ ሕነ ሽብየት እንዘሪ ሐጋይ፣ ቀነቂ፣ እግል ምግል አብዕረት። አብዕረት ሐጋይ እሊ ቃንጪ በልዐ ምንገ ምገብእ፣ ሐርስ። ወእሊ ቃንጪ ኢረክበ እንገ ምገብእ፣ ልትደበር። አዜ ደዓም ሸባቢ ዘርአና፣ ወእሊ ሸባቢ እብ ባርኖስ አንደድናሁ ወናቀልናሁ። ሚ ወደ ዲብነ አከይ ስፈት ለንዋይነ ሰፍረ። ሐርስ ሽዕብ እግል ብዝሓም ዲበ ባካት ለልትረከቦ ስካን ሽቅል ካስት ልትረከብ። በክት ሽቅል ሌጠ እንዴ ኢገብእ ህዬ፣ ለስካን ዲብ ወራት ሐርስ ናዮም ዘበናይ ሐርስ እግል ልትነፈዖ ተጅርበት እግል ልርከቦ ምኑ ህዬ ቃድራም ህለው። እሊ ውዛረት ሐርስ ዲብለ ባካት ለጀረብ ለሀላ ለትፈናተ ጅንስ አዝርአት ሕሩይ ሐረስቶት ተጅርበቶም እግል ልበቀሎ ወዲብ አዝርአት ለቦም ትፋሀም እግል ለዓቡ አቅዱሮም ህላ። አወል ሽዕብ ለዘርአት ተበቅል ዐድ ተበህለት። ፍዕለን ለእለ ዘርአካሀ ማይ እንደ አስቴከ ወእንደ ከደምከ ዘርአከ ገአ ምን ገብእ ዲብ ሽዕብ ለኢትበቅል፣ እብ ሕኩመት ለትመርመረ ልግበእ፣ እብ ለትፈናተ ሸክል ዲብ ሽዕብ ለኢትበቅል አለቡን። እሊ እግል ልስኔ ወእሊ እግል ልርሸድ ገብአ ገአ ምን ገብእ፣ ለመዋጥን አክል አድሕድ ሐቴ እንደ ገብአ፣ 10 ነፈር ህለው ገብአ ምን ገብእ፣ ለ10 ነፈር ኩሎም ምስል እንደ ሸቀው፣ ኩሎም ምስል ጀሪፍ እንደ ወደው፣ ኩሎም ምስል ማይ እግል ልብለሶ፣ ኩሎም ምስል ውሕደት እንደ ወደው፣ ሓድነት በህለት ድሕድ እንደ ጸብጠው ከጠምረው ከሸቀው ገአ ምን ገብእ፣ ልእቶት ምነ ሀለዩ እግል ልትወቀል ቀድር በህለት። ሐርስ ሽዕብ እምበላ አስክ እላ ዲባ ልትሐረስ ለሀላ አራዲ ዲብ ጋድሞታት አስክ እላ ለኢትበጽሐ ሰበት ሀላ፣ እት ዘበናይ ሐርስ እግል ልትበደል፣ ዝያድ እግል ለዐባ፣ ዝያድ እግል ለአፍሬ በክት ዐቢ ለቡ ጋድሞታት ሐርስ ሀላ። ማይ ኡሌ፣ ሸላቅ፣ ገርሲሌ፣ ግርግር ወማይ አዋልድ። ማይ አዋልድ ሪና ምን ገብእ ሸንከት ወቂሮ ቱ፣ ግርግር ዲብ ገድገድ ቱ፣ ሸላቅ ዲብ ከባቢ ሸላቅ ወገርሲሌ ዲብ ከባቢ ቲሉክ ቱ፣ ላባ እብሊ ናይ ሽዕብ ለሰቴ። እላ ዝራዓት ከማላ ንርእያ ህሌና ንሕና ዲብ መራሕል ቱ። በዲር ለመርሐለት ቀደም ሰውረት ለዐለት ዝራዓት ብዳእየት ዐለት። አዜ ሐቆ ሰውረት 1980 እንዴ ተዕዲል መጽአ ከተዓደለት ኩሉ ዎሮተክ ሐረስታይ ከናዩ እጃም ጸብጠ ዲበ። ናዩ እጃም ጸብጠ ዲበ መዕነ ለሐረስቶት ኩሎም አለባዝሖ ጌሰው ወላመ አርደት ህዬ ዲብ ጸብብ ጌሰት። ለምሽክለት ለሐረስታይ እትሊ እዋን ቅሩብ ለሳድፉ ለህሌት መሻክል ወላ ምን ትስሙ ለአኑ ለአርደት ፍግሪ መሬት መጽአያ። ማዩ ብዙሕ ከረም ምን ከበሰ ልትከረ ዲብ ሀላ፣ ያኒ ለሐረስታይ ምን ለዓል ዐቅሙ ገብአ። ክትል ወቅት እሊ፣ ያኒ እጃም መሳዐደት ናይ ሕኩመት ልርከብ ብዲቡ ምስላ ከማን፣ ያኒ ለመሳዐደት እት ወቅተ መጸት ምን ገብእ ለሐረስታይ እግል ልትዐወት ቀድር ወእግል ለአቴ ምነ ቀድር። አይዋ፣ ሐረስቶት ላዝም ቱ ክምሰል ለበዲር ለዐለዩ፣ በዲር ለሐብዕቦታትና አባውነ ለጸንሔናባ፣ ምን አወል፣ ምን ሸህር 3 እንደ አንበተው እጸግኡ ወእዘብሮ ወትበልሶቱ ለነብሎ ዐለው። እግል እለ አዜ ህሌናሀ ለሐረስቶት በዝሐት ምስለ ብዝሔናሀ ህኮት ናይ ሽቅል ሀላ። እትሊ ወቅት እሊ ሐረስታይ እግል ለአስተፊድ ገአ ምን ገብእ ምን ሸህር 6 እስክ ሸህር 8 ለወቅት ለማይ እተ እቱ አይ ሐረስታይ እትለ እግል ልገሰ ልገብኦ። እትለ ገሰ ገአ ምን ገብእ ገርሀቱ ጸጊ፣ ገርሀቱ ለአሰቴ፣ ሐቆ ገርሀት ጸግአካ ከእስቴካ ላዝም ቱ ልእቶት እግል ክመ ለበዲር ዐለቶ እግል ትምጸእ ትቀድር። ካልእ እቶት እትሊ ወቅት እሊ ዋላ ታን ትግበእ እንዲ ኢኮን፣ ክመ በዲር ይህሌትኒ። ሰበብ ምን እምብል፣ ለአውቃት ለይል እርደት ኩለ ሕውዝ ዐለት። ለማይ ምን ክም ለከ ሌኮ ምን ዞብ ዐንሰበ መጽእ ዲሀላ፣ ምን ካልእ አካን፣ ለሽፍር ሰበት ይአትሐዘ እሊ ጎነ፣ እብ ሽፍር ወለማይ ብሩድ እንቱ መጽእ ዐለ። እግል አዜ ህዬ፣ ምስለ ለእርደት ከርበቶ፣ ለሽፍር ልግበኦ ለማይ እንደ ሐደ ሰበት መጽእ ዐላ፣ ለእቶት እንደ ነቅሰት ገይሰ ለእትሊ ወቅት እሊ። እብሊ አሳስ ህዬ ዲብ ደማነት ነብረ ለወድየ ተረት ቀላል ክምሰል ኢኮን ልትዋገም። ለእስክ በሐር ልትሀርበብ ለሀላ ማይ እግል ክርዓት ሐረስቶት ክምኩም ወራት እግል ልውደው ወሕኩመት ዲብለ ለተሐዜ ወክድ ለምን አውለት ለልትከረ ለሀላ ማይ እግል ትክራዕ እግል ትግደም ለሳልፋይ መጣልብ እሎም ሐረስቶት ቱ። እለ ዝርአት እሊ ንሕና ምና ሕርሻ ምና ጨንፈር ምለስተ ሕርሻ እንደ መርመራ ወእንደ መርሐለ ላኪን ሐረስታይ እግል እመን ገብአ ምን ገብእ ፋሕ እንደ በለ እግል ልዛረብ ዲቡ ብዙሕ እግል እተብ ዲቡ። እሊ እተ ናሕየት ናይለ ዘሪቱ ንሕና ሰለስ ዓይነት ወላ አርበዕ ዓይነት ናስ አምሬነ ምን ሕርሻ ለፈናተ ዘሪእ ዲ አማክን ማይ ለበንዲ ሰንበት ዛርአ ብለ እግል ወቅቱ ተዘ ሐቅዋ እግል ልትርኤት ምስለ ወቅት እክለይ እቶት እንረክሙን እክለይ መንፈዓት ቡ እክለይ ህዬ እግል ሐረስታይ እግል ቅቡል እግል ልግበእ በዲቡ። እበ ጃንብ ናይለ ባልዓት እትለን ክም ሰነት ምን ባርኖስ ቀውዒ ዲብ ዐንበጣ፣ ያኒ ፍዕለን ለሐረስታይ ለወቅት እንዘ ዘሪ ሐረስቶት ናይ ንኡስ ዞባ ሽዕብ ለፈናተ ዲብ እለ አቃሊም ናይለ ደውለት ሀለ። ምን ተሰነይ ትርከቡ ቀድር፣ መቆርበት ትርከቡ ቀድር፣ ንኡስ ዞባ አፍዓበት ትርከቡ ቀድር፣ ብል ንኡስ ዞባ ግንዳዕ ፋሕ ለቤለው ሐረስቶቶም። እትለ ወቅት ለናይለ ሐረስቶቶም ሐቆ ሐረሰው ብዙሕ ይንረክቦምኒ። ግልሚ ለሰብክ ሳግም ሰበቶም። እትለ ወቅት ምስላ ህዬ ለደውለት ብዙሕ እጃም ሀላ ገለ። ብዙሕ እጃም ናይ ዐንባጣ ዲቡ ወፍሪ ተትካይድ ሌት፣ ዲብ በርኖስ ቀውዒ በርዱ ወፍሪ ተትካይድ ሌት። ዐሸን ኪደ ንሕና እትለ ወቅት እዚ ለሌናሁ ግሩም ህሌና እምብር። እቲ ምሩጽ ዝርኢ ኣብዚ ዓመት እዚ ዳርጋ 30 ዝኾነ ናይ ምሩጽ ዝርኢ ናይ ማሸላ እዚ ስምሱም ከኣ ሓደ 10 ኩንታል ዝኸውን ተዋሂቡ ኣብ ጽቡቕ ደረጃ በጺሑ ኣሎ። እቲ ማሸላ እኳ ዳርጋ ይኣቱ እዩ ዘሎ። ንሱ ጥራሕ ዘይኮነ፣ እቲ ኣብ እንዳ ምርምር፣ ዳርጋ 36 ዓይነት ዝርኢ ማሸላ ኣብዚ ሽዕብ ይፍተን እዩ ማለት እዩ። ኣብቲ ናይ ምርምር ቦታ፣ ገሊኡ በብዓይነቱ እዩ ዘሎ። እቲ ማሸላ ዝበሃል ዳርጋ ኣብ ኤርትራ ዘሎስ መብዛሕትኡ ብፍላይ ናይ ቆላስ ኣብዚስ ምቹእ እዩ፣ ዝሰማምዖ እዩ። ስለዚ፣ ኣብዚ እቲ ማሸላ ማይ ሓደ ክልተ ግዜ እንተ ኣትያ፣ እታ ግራት ጽቡቕ እያ ትእቱ። እቲ ምሩጽ ዝርኢ ኸኣ ብኡ መጠን ውጽኢታዊ ኮይኑ ተረኺቡ ኣሎ ማለት እዩ። ለበዝሐ ሐረስቶት ዐድና እስክ እለ ምን ናይ ለመድ ሐርስ ይአባራ። ኤረትርያ ህይ ዲብ ሽብህ ሰቦት አው ሰሐራእ ሰበት ትትረከብ ምን ዝላም ሌጠ እንደ አተንከብከ እግል ልትሐቀቅ ለቀድር ዐቦት ሐርስ ይሀላኒ። ብምንታይ ኣገባባት ኢኹም ትከላኸልዎ ዘለኹም? ሕጂ ንመካይን እዩ። ጎላጉል ስለ ዝኾነ ደሓን እዩ። ክሳብ ሕጂ ብናይ መካይን ጻዕሪታት እዩ። ብህዝቢ እውን፣ ህዝቢ ወዲብና፣ ንብረት ክወስዶ ከም ዘለዎ፣ ስሚ ክወስዶ ከም ዘለዎ ተገይሩ ኣሎ። ንኣብነት ወቂሩ ሓደ 20 ዝኸውን ጀሪካን እዚ መንጸጊ ወሲዶም ኣለዉ። ካልኦት እውን ክወስዱ ተሓቢርዎም፣ ኩሎም ክወስዱ እዮም፣ ከም መደብ ተታሒዙ ኣሎ ማለት እዩ። ኣብዚ ናይ ሎሚ ዓመት ሕርሻ ምህርትኹም ኣብ ምዕጻድ በጺሑ ዘሎኸ እንታይ ጉድኣት ዝበጽሐኩም ነገር ኣሎ? ኣብኡስ ኣይበጽሐን፣ ደሓን እዩ። ደሓን እዩ፣ ኣብ ምዝዛሙ እዩ ዘሎ። ንቐጻሊ ከልፍ ዝበሃል ኣሎ፣ ካልኣይ ግዜ ዝብቁል ስለ ዘሎ፣ ድሕሪ እዚ እውን ቀጻሊ ምክትታል ከድልየና እዩ፣ ቀጻሊ ጻዕሪ ከድልየና እዩ ማለት እዩ። ወራታት ሐርስ ወራት ድቆብ ክምሰልቱ ሸክ ምንመ ይሀላ፣ ልእሉ ብነ ምድር ዝላም እንደ አከይላልና ወቴክኖሎጂ ሐርስ እንደ ትናፈዐና ዐመርናሁ ምን ገብእ ላኪን፣ ለታክያት እቅትሳድ ኤርትርያ ላተ ሐርስ እት ለሐጭረ ወቅት እግል ንጠውሮ ክምሰል እንቀድር ሸክ ይሀላኒ።